ເຊົ້າມື້ນີ້ນາງກ້ອຍລຸກຂຶ້ນມາກໍຊິມາຕຽມແນວຢາກແນວກິນຄ່ະ. ກ່ອນອື່ນນາງກ້ອຍກໍຊິຫຸງເຂົ້າໄວ້ກ່ອນຊັ້ນເດ. ເຂົ້າເຊົ້າມື້ນີ້ກໍຂີ້ກາກຝຸ່ນນະຫຼາຍໆ ພີ່ນ້ອງ ມັນຕ້ອງລ້າງດີໆແໝ. ປາກົດວ່າຂີ້ແກບ ຫຼືວ່າຂີ້ກາກຝຸ່ນ ຫຼືວ່າຫຍ້ານີ້ ຫຼາຍບັກຄັກຄ່ະ ກໍເລີຍໄດ້ລ້າງຫຼາຍນ້ຳຈັກໜ້ອຍ. ບັນຍາກາດເຊົ້ານີ້ກໍດີໆຄ່ະທຸກຄົນຄ່ະ. ທ້ອງຟ້າແຈ່ມໃສ ຝົນກໍຖິ້ມຊ່ວງໄປຫຼາຍມື້ແລ້ວ. ບາດທີນີ້ກໍເປັນຕາຊັກຜ້າບັກຄັກຄ່ະ. ຫຼັງຈາກທີ່ເຮົາລ້າງເຂົ້າລ້າງນ້ຳເສັດແລ້ວແມ່ນບໍ່ ເຮົາກໍຊິເອົາເຂົ້າມາໃສ່ນ້ຳ ເພາະວ່າເຮົາຊິເອົາໄປໃສ່ໝໍ້ເນາະ. ສູດນາງກ້ອຍໃນການຫຸງເຂົ້ານັ້ນກໍຄື ໃສ່ເຂົ້າຈັກຖ້ວຍກໍໃສ່ນ້ຳເທົ່ານັ້ນຄ່ະທຸກຄົນຄ່ະ. ມື້ນີ້ນາງກ້ອຍໃສ່ເຂົ້າໄປຖ້ວຍເຄິ່ງ ກໍຊິໃສ່ນ້ຳຖ້ວຍເຄິ່ງຄືກັນເນາະ ໂອ ແກ້ວເຄິ່ງຄືກັນຄ່ະທຸກຄົນຄ່ະ. ແລ້ວເມນູທີ່ນາງກ້ອຍຊິເຮັດມື້ນີ້ນັ້ນກໍຄືກະເພົາໝູສັບຄ່ະ. ແຕ່ວ່ານາງກ້ອຍບໍ່ມັກຢ່າງໜຶ່ງເດີ ເຖິງແມ້ຊິເປັນຄົນເຮັດກັບເຂົ້າກໍຊ່າງ ນາງກ້ອຍລະບໍ່ມັກຕຳກະທຽມ ແລ້ວກໍພິກແໝຄ່ະ ໃສ່ຄົກ ມັນຊິແບບວ່າຟົ້ງອອກມາຫຼາກຈາກໃຈ ຢ່າງໄປທົ່ວເລີຍພີ່ນ້ອງ ມັນບໍ່ສະດວກຕໍ່ການເຮັດແນວຢາກແນວກິນ. ມື້ນີ້ນາງກ້ອຍກໍເລີຍໄປສັ່ງເຄື່ອງປັ່ນອະເນກປະສົງ ປັ່ນໄດ້ຮອດ 1 ລິດພຸ້ນເດ້ພີ່ນ້ອງ. ເຄື່ອງປັ່ນອີ່ຫຍັງນາງກ້ອຍ ໂຢເທັກຄ່ະ ໂຢເທັກ ລາຄານ້ອງກໍບໍ່ແຮງຊ້ຳເດ້ພີ່ນ້ອງ. ຕອນທີ່ນາງກ້ອຍສັ່ງນະ 150 ບາດຄ່ະທຸກຄົນຂາ ປາກົດວ່າສັ່ງມາແລ້ວຖືກອົກຖືກໃຈບັກຄັກ. ນ້ອງຊິມີແຍກຊິ້ນມາສາມຊິ້ນ ນັ້ນກໍຄືໂຖ ແລ້ວກໍໂຕສີນີ້ລະຄ່ະ ໂຕສີນ້ຳຕານ ແລ້ວກໍໂຕປັ່ນແບບນີ້ລະຄ່ະທຸກຄົນຂາ. ພໍຕັ້ງແຕ່ສຸບໃສ່ກັນແບບນີ້ແມ່ນບໍ່ ບອກເລີຍວ່າໃຊ້ງ່າຍບັກຄັກຄ່ະ. ສຽບປັກແລ້ວແມ່ນບໍ່ພີ່ນ້ອງ ແລ້ວກໍກົດແບບນີ້ ວ້າຍ ບອກເລີຍວ່າສາມເທື່ອແຫຼກໝຸ່ນເອເລຄ່ະທຸກຄົນຂາ. ນີ້ລະມັນຕອບໂຈດສຳລັບຄົນຕຳບັກພິກ ແລ້ວບັກພິກຟົ້ງໃສ່ຕາ ຂີ້ຄ້ານເຮັດແນວຢາກແນວກິນ ຄືຈັ່ງນາງກ້ອຍບັກຄັກເລີຍຄ່ະ. ພຸ້ນນະ ເຫັນບໍ່ ລະອຽດບັກຄັກ ເປັນຕາໃຊ້ບັກຄັກເດີຄ່ະ. ນາງກ້ອຍຊິແປະພິກັດ ຫຼືວ່າແປະລິງໄວ້ໃຫ້ເດີຄ່ະທຸກຄົນຂາ ເພາະວ່າເພື່ອຜູ້ໃດຢາກໄດ້ ມີບັນຫາດຽວກັນກັບນາງກ້ອຍ ນັ້ນກໍຄືບໍ່ຢາກຕຳບັກພິກ ແລ້ວກໍກະທຽມ ຫຼືວ່າປັ່ນອີ່ຫຍັງເລັກໆນ້ອຍໆຄ່ະທຸກຄົນຂາ ມັນຊິສະດວກບັກຄັກ. ປັ່ນບັກພິກບັກພາຍ ເຂົ້າຄົງເຂົ້າຂົ້ວຈັ່ງຊີ້ກໍໄດ້ຄ່ະ. ນາງກ້ອຍຊິແປະພິກັດ ຫຼືວ່າແປະລິງໄວ້ໃຫ້ເດີຄ່ະທຸກຄົນຂາ. ບັດນີ້ເຂົ້າເລື່ອງຂອງເຮົາ ຫຼັງຈາກທີ່ຊິເຂົ້າເດືອນທີ 3 ແລ້ວແມ່ນບໍ່ຄ່ະ ນາງກ້ອຍກໍເລີຍຫັນໜ້າເວົ້າກັບອ້າຍທິດຕ້ອຍ ວ່າເປັນຈັ່ງໃດມາຈັ່ງໃດ ເຮົາຊິໄປຕໍ່ ຫຼືພໍສ່ຳນີ້ ຄືຈັ່ງບອກນັ້ນລະຄ່ະ ເພາະວ່າຍອດຂາຍກໍບໍ່ກະເຕື້ອງເທົ່າເດີມແໝຄ່ະທຸກຄົນຂາ. ບາດນີ້ກໍປາກົດວ່າແຮງຂາຍກໍແຮງຄືເກົ່າຄ່ະ ດ້ວຍພາລະໜ້າທີ່ ບໍ່ວ່າຊິເປັນຄ່າເຊົ່າ ແລ້ວກໍຄ່າຄົນງານຄ່ະທຸກຄົນຂາ. ບໍ່ແມ່ນວ່າຂາຍບໍ່ໄດ້ເດ ຄ່າຄົນງານມື້ລະ 320 ສອງຄົນກໍ 600 ແລ້ວບັດນີ້ຄ່າເຊົ່າເດືອນລະ 5000 ພຸ້ນເດ. ແລ້ວບາດທີນີ້ຄ່ານ້ຳຄ່າໄຟ ຄ່າຈິປະຖະກໍຫຼາຍຢ່າງຄ່ະທຸກຄົນຂາ. ຖາມວ່າໄດ້ບໍ່ ມັນກໍພໍຖູໆໄຖໆໄປໄດ້ຢູ່ ບໍ່ໄດ້ວ່າໄດ້ຫຼາຍໄດ້ບຸ້ມໄດ້ບັ້ມແໝຄ່ະທຸກຄົນຂາ. ແຕ່ວ່າຄັນເຮົາຊິຢູ່ຕໍ່ໄປ ມັນກໍຄືຈັ່ງຊິບໍ່ກະເຕື້ອງໄປໜ້າ. ບາດທີນີ້ນາງກ້ອຍກໍເລີຍປຶກສາກັບອ້າຍທິດຕ້ອຍ ອ້າຍທິດຕ້ອຍເລີຍວ່າ ເອົ້າ ເຮົາໃນເມື່ອເຮົາເຊັນສັນຍາ 3 ເດືອນແລ້ວ ເຮົາກໍຕ້ອງລອງໃຫ້ມັນຄົບ 3 ເດືອນຊັ້ນຕົວະ ວ່າຊັ້ນ. ບາດທີນີ້ນາງ